ሰላም እንዳፈ ወእግል ዐማር። ምዴርየት ድጌ ሐቴ ምን ምዴርያት አቅሊም ጋሽ በርካ ዲብ ገብእ፣ እብ ምውዳቅ ጸሓይ ምስል ምዴርየት ፎርቶ ሳዋ፣ እብ ምፍጋር ጸሓይ ምስል አቁርደት፣ እብ ቅብለት ምስል ከርከበት፣ ክምሰልሁመ እብ ግብለት ምስል ምዴርየት ጎኜ ወብዕዳት መደይን ለትትሓደድ መዲነት ተ። እላ ሽቢህ መዲነት እላ፣ ምና ገጽ ቀደም ለሄላ ለሀለያ ሽብህ መደይን ዲብ ገብእ ሐቆ ሕርየት ምን ትትአሰስ ወሐር፣ ኩሉ ክደማት እጅትማዕየት እንዴ ተአሰሰ እተ፣ እትሊ ወክድ እሊ ገጽ ቀደም ተሄርር ለህሌት ምዴርየት ተ። እለ መዲነት እለ አውመ እለ ምዴርየት እለ፣ ቆምያት ትግሬ፣ ትግርኛ ወብዳውየት ለነብረ እተ ዲብ ገብእ፣ ሙብዝሑ ሸዕባ እብ ንዋይ ወሐርስ ወገሌ ሄኒ እብ ርዕዮ ለንትናበር ወተጃረት ለልትናበር ሸዐብመ ሀለው እግላ። ለመዲነት አው ለሽብህ መዲነት እላ ዲብ ምግብ ካጥ ሳዋ አቁርደት ሰበት ገብአት፣ ሙብዝሖም መሰፍረት ልግብኦ ወሸዐብ እግል ለዓርፎ ዲባ ወጢስ ሰበት ገብአት፣ ምና ገጽ ቀደም ተሄረ ለሀለያ ሙዴርያት ኤሪትርያ አውመ አቅሊም ጋሽ በርካ ሐቴ ተ። ምኑ እንዴ አተላሌና ምዴርየት ንኡስ ዶበት ድጌ አው ምዴርየት ድጌ ምን 16 ምዴርያት ናይ ዞባ ጋሽ በርካ ሐቴ ተበህለት። ለምዴርየት እለ እብ ጀህት ምፍጋር ተሀይ ምስል አቁርደት ወምስል ማጓሎት ለጄራን ናይነ በህለቱ፣ ትትሓደድ በህለቱ። እብ ጀህት ምውዳቅ ተሀይ ሄኒ ምስል ፎርቶ ሳዋ ትትሓደድ እለ ምዴርየትነ እለ። ወእብ ጀህት ስዒድ ሄኒ ምስል ንኡስ ዶባ ጎኜ ንትሓደድ። እብ ጀህት ቅብለት ሄኒ ምስል ንኡስ ዶባታት ከርከበት ንትሓደድ በህለት። እሊ ጅغራፍየት ናይ አርድነ ቅነ ትመስል። እሊ ንኡስ ዶባና፣ ፌሄ ናይ አርድየትና 3370 ትርቢት ኪሎ ሜትር ገብእ በህለት፣ ምን በሐር ማለት በህለት። ካልእ ብዝሔ ሸዐብ ናይና እንሰር 10 ምህዳር ደዋሂ ብነ። እትለ 10 ደዋሂ ህኒ 80 ለገብኦ ዐዶታት አው 80 ዐድ ሀለ እግልነ። 80 ዐድ ሀለ እግልነ እትሊ ናይ እንርኤ እንዴ ህሌነ። እብ ናይ አብያት ርኤነ ምን ገብእ አው ሄኒ ስድረ ቤት ለእምብሉ ለሄኒ 7881 እሰር ብዲቡ በህለት። እብ ትንፋስ ርኤነ ምን ገብእ ህኒ፣ 35571 ትንፋስ ለትረከብ ዲቡ በህለት። እትሊ ምዴርየትነ እሊ። ኩሉ ክደማት እጅትማዕየት ውጁድ ምንመ ሀላ፣ ሕኩመት ኤሪትርያ ምን ሐቆ ሕርየት እንዴ አስተብዴት አህምየት ለሀበቶ ላኪን አወል መጃል ዓፍየት ቱ። እሊ መጃል ዓፍየት ሀለ ምን ገብእ ኩሉ ምጅተማዕ ዑፉይ ቱ እግል ልንበር አው ኩሉ ለልሰርገል በርናምጃት እግል ልትዐወት ገብአ ምን ገብእ በርናምጅ ናይ ዓፍየት እግል ህሌ ላዝም ቱ። እትለ ምዴርየት እላመ ክምሰል ኩለን ምዴርያት አቅሊም ጋሽ በርካ እንዴ ትወጀደ እግላ፣ እላተ ዮም ሸዕባ ምን አከይ ለመድ ወፍሀም እንዴ አባራ ዲብ ዕያደት ልሳሪ ሀላ። ዐቦት ወዐማር ሕሳል ሰላም እንዋሌ። ዞባ ድጌ አስታት 40,000 ትኾን ህዝቢ ኣለዋ። መዳውትና ከዓኒ ዞባ ከርከበት ኣላ፣ ፎርቶ ሳዋ ኣላ፣ ኣቑርደት፣ ጎኘን ማጉሎን ከኣ መዳውትና እዩ ማለት እዩ። ብሓፈሻ ከኣ ኣብ ሰሜናዊ ክፋል ናይ ዞባ ጋሽ ባርካ እያ ትርከብ ማለት እዩ። ኣብዚ ንኡስ ዞባና ሽዱሽተ ትካላት ጥዕና ኣለዋና፣ ሓንቲ ሄልዝ ሰንተር፣ ሓሙሽተ ከኣ ሄልዝ ስቴሽናት ማለት እዩ። ኣብዚ ንኡስ ዞባ ክንሪኦ ከለና ከዓኒ ኣብ 30 ዝኾኑ ሞያውያን ክኢላታት ጥዕና ኣለውና ማለት እዩ። ካብዚኦም ከዓኒ ካብ ነርስ ክሳብ ፋርማሲ ቴክኒሻን፣ ላቦራቶሪ ኣለውና ማለት እዩ። ፓብሊክ ሄልዝ ቴክኒሻን ኣለውና ማለት እዩ። ብሓፈሻ ክንሪኦ ከለና ኣብዚ ንኡስ ዞባ ማለት እዩ ኣስታት 23 ዝኾኑ ኣጋር ሓኪም ኣብ ናይ ዓሶ ዝነጥፉን ትሽዓተ ዝኾኑ ከኣ ኣብ ናይ ቲቢ ዝነጥፉን 14 ከኣ RH ፕሮሞተር ዝበሃሉ ኣለውና ማለት እዩ። እዚአን RH ፕሮሞተር እንታይ እዩ ስርሐን? ሰብ ኣንቂሐንሲ ናብ ሕክምና ክትትልኒ ንሕርሲ ዝመጻና ማለት እዩ። ኣብ ኣገልግሎት ሕክምና ተሪእና ሕጂ መጀመርታ ኣብ ቀዳሚ ንቦ ክታበት ኣሎ፣ ክትትል ቅድሚ ሕርሲ ኣሎ፣ ሕርሲ ኣሎ፣ ድሕሪ ሕርሲ ኣሎ፣ ንቕሓት ሕብረተሰብ ኣሎ፣ OPD ኣሎ፣ ኣደቂስና ንሕክም ማለት እዩ። ላቦራቶሪ ኣለና፣ ፋርማሲ ቴክኒሽያን ኣሎ፣ ፍወሳ ብመግቢ ኣለና፣ ከባቢ ጽሬት ኣለና ማለት እዩ። በቲ ቀዳማይ እታ ክታበት ክጅምር፣ EPI ናይ ክታበት ሸፈነ ብዚ ዓመት እዚ ዳርጋ ልዕሊ 100 መጺእና ኣሎ ማለት እዩ። ከም ኣብነት ክንጥቅስ ድሕር ኮይና ሕጂ ናብዚ ናይ ክሳድ ማህፀን ካንሰር ንኸትቦ ነበርና። ኣብዚ ናይ ካልኣይ ግዜ ደገም ሕጂ 99 ካብተን ቀዳሞት 80፣ ኣብቲ ቀዳማይ 84 ሸፊነን ነይረን። ኣብዚ ሕጂ ኸዓ 99 ሚእታዊት ማለት ካብተን 84 ሸፈና መጽእ ማለት እዩ። ኣብ ክትትል ቅድሚ ሕርሲ መጺና ሕጂ 95 ሚእታዊት መጽና። ካብ ናይ ዝሓለፈ ዓመት ሕጂ ብ10 ሚእታዊት ወሲኽልና ኣሎ ማለት እዩ። ሕጂ ምስኡ ኸዓ እንታይ ኣሎ ተወሳኺ? ራብዓይ ግዜን ሓምሻይ ግዜን ዝመጽኣ ናይ ደቂ ኣንስትዮ ኣብ ክትትል ኣብ ናይ ቅድሚ ሕርሲ ዝገብራ እናወሰኸ መጺኡ ኣሎ ማለት እዩ። ኣብ ናይ ሕርሲ ዝኣመጺና ሕጂ ናይ ዝሓለፈ ዓመት 67 ነይሩ፣ ኣብዚ ዓመት እዚ ኸዓ 75 ሚእታዊት መጺልና ኣሎ ማለት እዩ። ተጸብየን ዝሓርሳ ከላ እዚአን ማለት እዩ። ኣብ ትካላት ጥዕና ከላ ተጸብየን ዝሓርሳ ማለት እዩ። ካብ ገጠራት መጺአን ተጸብየን ዝሓርሳ እዚአን ከዓ 20 ሚእታዊት ትሽፍና ማለት እዩ። ዓሶ ጋሽ ባርካ እዩ። ጋሽ ባርካ ኮይኑ ኸዓ ተርኢ ዓሶ ኣሎ። ሕጂ ዓሶ ምስ ክራማት እዩ፣ ምስ ናይ ብዝሒ ናይ ክራማት እዩ ዝያዳ ዝረአ። ኣብዚ ዓመት እዚ ተርእዮ ናይ ዓሶ ዳርጋ የለን ክትብል ማራ ታሕቲ ከምቲ ቅድሚ ሕጂ ዝነበረስ ማራ ውሒድ ኣሎ ማለት እዩ። ኣብዚ ከዓኒ 23 ኣጋር ሓኪምን ክልተ ኸዓ MF ትበሃሉ እዚኦም። Malaria field technician ትበሃል ማለት እዩ። ነቲ ናይ መራብሒ ሕጣን ተኸይዶም ንዕኡ ኣለልዮም ቴክ ገይሮም ንዕኡ ዝፍውሱ ማለት እዩ። ክልተ ኸዓ ዝንዘብ ኣለውና ማለት እዩ። ድሕሪኡ ኣብ HIV ኤድስ ንመጽእ። HIV ኤድስ ካብቲ ቅድሚ ሕጂ ነበረ እናጎደለ መጺኡ ኣብዚ 6 ወርሒ ናይዚ ዓመት እዚ ኸዓ ብHIV ኤድስ ዝተለኽፈ ሰብ የብልና ማለት እዩ። ኣብዚ ንኡስ ዞባና ከዓኒ ብምሉአን እተን ጥኑሳት ማለት እዩ 763 ናይ ክትትል ናይ ቅድሚ ሕርሲ ዝገበራ ናይ HIV መርመራ ገይረን ናጻ ኣለዋ ማለት እዩ። እላ ዕያደት ምዴርየት፣ ምዴርየት ድጌ እምበል ለተህይቦ ክደማት እግል ሸዐብ፣ ሐከይም አውመ ለአንፋር ለዲባ ለሀለው ቀደም ለአነብቶ ክል ወክድ ተዕቢአት ዲብ ወዱ፣ ሸዐብ ፈህሙ እግል ለዋቅል ወለ ለዐለ ዲቡ ለመድ ናይ ዴራይ ዐዋዲ ወብዕድ እግል ሸነኮት ብዙሕ ተዕቢአት ወዱ። እምበልሁመ፣ አንሳት ዲብ ዐደን አው እብ እም ወልድ ወልደ ለዐለ እግል ልሸነክ እንዴ በሀላ፣ ሐቴ አካን ናይ ውላደት እንዴ ገብአት እግለን፣ ኩሉ ክደማት ውዛረት ዓፍየት ለተአሰክቦ አውመ ለትዳፍዖ ወህተን ዲብ ዕያደት እንዴ ገብአያ ወልደ ሰበት ሀለያ ዝያድ አባረያ። እግል ማንፈዐት ረሄነ፣ እግል ዕያደት ወእግል ማንፈዐት ረሄነ፣ እግል እበር ሲት ዶር ተሐምም፣ እብረት ናይ ዋጃዕ ወዲ ዲበ፣ ደርብ ሳሬዕ ወዲ ዲበ፣ ወሂኒ ወዲብ ሐኪም ምን ቀሩብ መጤ ከዲብ ሐኪም እንራፍዕ፣ ምን እለ አካን እብ ጋርነ ንሄር ወብለ ምን እለ ምኬን ምን እጋርነ መጤ፣ ወተማም ጋንህወ ወከሹፈ ለወሉደ ግሩም ሳርሁነ፣ ወዲብ እለ ቤትነ ግሩም መጤ። ወተማም ህሌነ፣ ማሻአላ። ከደን በደል መይት ዐልነ፣ ወበደል ማይ ከልአነ ዐላ፣ ማይ እንሰቴ፣ ወሂን ወሲት ግሩም ለወሉደነ ብረት አጢም ለህዩቡ፣ ቅጥረት ለህዩቡ፣ ተማም ፈድወ ጋንሀወ፣ ግሩም ህሌከ ዐድከ ጊስ ልብሉነ። ግሩም ህሌነ። ተወሳኺ ምስ ከዓኒ 600 ዝኾነ ከኣ ወለንትኦም መጺኦም ካብ መርመራ ገይሮም ከኣ ስጋብ ሕጂ ካብኦም ከኣ ዝተረፈ መልከፍቲ የለን ማለት እዩ። ኣብ ቲቢ እንተ ደኣ መጺና ሕጂ ቲቢ ኣብዚ ንኡስ ዞባ ቲቢ ዝረኣየሉ እዩ ማለት እዩ። ምስ ናይ ባህሊ ምስ ናይ ማሕበረሰብ ዝኸይድ ሕማም እዩ። ኣብዚ ግዜ እዚ ከኣ እንዳጎደለ ኣብ ምጥፍኡ ገጹ ይርከብ ኣሎ ማለት እዩ። ንምጥፍኡ ከኣ ብዙሕ ጻዕርታት ነካይድ ኣለና ማለት እዩ። NCD እንተ ደኣ መጺና ሕጂ እዚ ዘይተመሓላለፍ ሕማማት ማለት እዩ። በዓል ሽኮርያ፣ ጸቕጢ ደም ኣብ ኩለን ትካላት ጥዕና ካብ 40 ዓመት ንላዕሊ ዝገበረ ናይ ጸቕጢ ደምን ናይ ሽኮርያን ይዕቀን ማለት እዩ። ካብዚኦም ከኣኒ 250 ዝኾኑ ከኣኒ ኣብ ትሕቲ ክትትልና ኣለዉ፣ እዚ ሕማም ዝተረኽቦም ማለት እዩ። ኣብ OPD እንተ ደኣ መጺና ሕጂ ኣብዚ ንኡስ ዞባ እዚ ካብ 1 ዓመት ክሳብ ካብ 5 ዓመት ንላዕሊ ዘሎ ማለት እዩ ኣስታት 20,000 ዝኾኑ ሕሙማት ኣብዚ ሕክምናታት ካብ ኩለን ማለት እዩ ሽዱሽተ ትካላት ጥዕና ተኸይዶም ኣገልግሎት ረኺቦም ኣለዉ ማለት እዩ። ካብዚኦም ከኣኒ 210 ሪፈራል ማለት እዩ ንዝለዓለ ሕክምና ናብ ካልእ ሆስፒታላት ተሰዲዶም ማለት እዩ። ኣብ IPD ከኣ ደቂሶም ዝሕከሙ ሕሙማት ማለት እዩ 404 ሕሙማት ከኣ ኣብዚ ሕክምና ደቂሶም ተፈዊሶም ማለት እዩ። ካብዚኦም ከኣ 103፣ 515 ደቂ ኣንስትዮ እየን ኣብዚ ሕክምና ዝሓረሳ ማለት እዩ። 404 OPD ጥራይ ተራእዩ ማለት እዩ። ኣብዚ ንኡስ ዞባ ብሓፈሻ ክንሪኦ ከለና ከኣ 425 ደቂ ኣንስትዮ ተገላጊለን ማለት እዩ። ካብዚኦም ከኣ እተን 415 ደቂ ኣንስትዮ ከኣ ምሉእ ምሉእ ናይ ጥዕና ናይ ነብሰን ጥዕና ረኺበን ማለት እዩ። ካብኦም ከኣ እቶም 10 ከኣ ብናይ ካልእ ሕማማት ኣብ ተጎድኡ ቆልዑ እዮም ማለት እዩ። ዝሞተት ሰበይቲ የብልናን ማለት እዩ። ኣብ ከባቢያዊ ጥዕና እንተ ርኢና ካብተን 10 ምምሕዳራት ከባቢ እተን ሸውዓተ ምምሕዳራት ከባቢ ምሉእ ምሉእ ዲክለር ገይረን ኣዊጀን ማለት እዩ። ኣዊጀን ከለዋ ከኣ ምስኡ ከኣ ንኸይዓኑ ንኽሳይ ክገብር ከኣ ኣብ ምግታል ኣለዋ ማለት እዩ። ሰለስተ ከኣ ንኽእውጃ ተዳልየን ኣለዋ ማለት እዩ። እዚ እቲ ናይ ሓፈሻዊ ኣገልግሎት ሕክምና እዩ። ካልእ ምስኡ እቲ ቀንዲ ስራሕ ናህና ማለት እዩ ሄልዝ ፕሮሞሽን ይበሃል ኣሎ፣ ንቕሓት ሕብረተሰብ ኣሎ። ሕጂ ሰብ ክንዲ ሓኪሙ ናብ ሓሚሙ ናይ ሕክምና ዝመጽእ ኣቐዲሙ ነቒሑ ናብ ናይ ሕክምና ካብ ናይ ሕማም ናጻ ኸውን ማለት እዩ። ሙሉእ ኣስተምህሮ ጥዕና ትቦ ሽዑ ኸዓ ካብ ሕማም ከለኸል ማለት እዩ። ዓፍየት ምን ለዐል ኩሉ ተ። ኩሉ ምጅተማዕ ተዓፋ ምን ገብእ፣ ኩሉ ለትወድዮ ወራታት ስርጉል ወዕዉት እግል ልግበእ ሄኒ ላዝም ቱ። እሊ እንዴ አመረት ሄኒ፣ ሕኩመት ኤሪትርያ ምን ጸባብሕ አምዕል ሕርየት ዲብ ኩሉ ክደማት እጅትማዕየት እንዴ ትወጀደት፣ እብ ፍንቲት ዲብ መጃል ዓፍየት ዕያዳት ዲብ ክል እዳራት ደዋዬሕ፣ ሙዴርያት ወመደይን እንዴ ከፍተት፣ ሸዐብ ምን ቅሩብ ክደማት ዓፍየት ክምሰል ረክብ ወደ ለህሌት። አሴራርና እግል ዐማር ደማን ናይ ዐቦታ፣ ሐቴ ኢነነቅስ ምን ትምኔታ፣ ፍጉር ኢነትፋግር እግል ሰኔታ፣ ውሊት ዮም አኽያራት አፌታ። ሐቴ ተጎማትና ኢተንቀልቅል ምን ቅርዳ፣ ውሮቱ ንሳልና አማኒ ለአርዳ። እታ ሰረሌነ ወትሕድ ክምሰል ምራዳ፣ ኢተክመ ኢትውዴን አተምም ወለአቅራዳ። ሞል ማንፈዐት እሊ ብኡ፣ ለማንፈዐት ሚ በ? ሐበት አላበ። ምን መይት በስ ሐቴ አላበ ጅነ ጋኖ፣ እብረት አላበ። ወሂን ወበ ጠመይት ወበ ተሓየ አላበ። በስ ጠወልድ ሞተ ሞተ ወሐየ ሐየ። እሊ ማንፈዐት ቡ። እብረት ዳብጥ ጋኔ፣ ዳማ ጋኔ፣ ዓፍያታ ጋኔ፣ አይ ሓላታ ጋኔ። ወምን መይት ወምን ተሓየ ጅነ ተማም ልብል፣ ጅነ ምን ለሐምም ጅነ ሳረ፣ እብረት ምትል ሳወታት ወደ ዲቡ ወእሙ ሳሪ። ለፋኢደት አላበ። ወለ ፋኢደት በበስ መሰት ለኬን አዳም ጎልጥ ወብዕልም እንደ ሐጋናት እኔኮ መፋኢደት ባልሃ። ወለ ፋኢደት አበ አባይ ቡ። ክሱስ ናይ ሕክምና፣ አልሐምዱሊላህ፣ ዮም ዓፍየት ታመት ራክባም ህሌነ እግል ኒበል ቀድር። ሰበቡ ይሄኒ፣ አንስ ብዶሕ እት ከደን ዋልድ እግልነ ለዐላ፣ ዮም እት ሕክምና እንደ መጽአ ማንፈዐት ናይ ሕክምና እንደ አመረ፣ ዮም እት ሕክምና ወልድ ሀለ። ካልኣይ ከማን ክም ንዛም ዓፍየት ለንብሉ ኦሮ ሽቃቅቱ ዲብ ከደን እንሸይን ዐልነ፣ ዲብ ከብድ ዐድ እንደ ገብአነ ዮም አልሐምዱሊላህ ታመት ዓፍየት ክሱስ ናይ ሕማማት ለመጠነ ለዐለ ናይ ፍጋር ሰላም ገብአም ህሌነ በህለት። ዲብ ምዴርየት ድጌ ብዙሕ ክደማት እጅትማዕየት ሀላ እግል ኒበል ይእንቀድርኒ። መሰለን፣ ኦሮ ምናተ ለምዴርየት እላ ለሀላ ናይ ክጡጥ ከርሀበት ቱ። ከርሀበት ክመ ለትሐዜ አለባኒ። ክምሰሉመ መስአለት ናይ መዋሰላት ሀላ እግላ። ለገበይ ገበያ ከትራም አውመ ጸላም ጽርግያ ዲብ እንታ፣ እትሊ ወክድ እሊ አረይ መዋሰላት ሸዐበ ገብአ ሀላ። እሊ ሄኒ ምነ እህትማም እግል ልትሀየቦ ክደማት እጅትማዕየት ቱ። እግልሚ፣ እብ ፍንቲት ምን ሐቆ ኮሮና ለገብአት ክድመት ናይ መዋሰላት ኢረክባኒ። ከሸዐብ እትሊ ወክድ እሊ ለአካን ምግበይ ሰበት ገብአት ናይ ምዴርየት ፎርቶ ሳዋ ወአቁርደት እንደ ለአባጥር አረይ ቀላ ራክበ ምን ገብእ አረይ ቀላ ገብእ ሀላ ወሰአነ ምን ገብእ ሄኒ ምን ሰፈሩ ባጥር ሀላ። ሮቱ ንሳና አማኒ ለአርዳ እታ ሰረሌነ ወትሕድ ክምሰል ምራዳ ኢተክመ ኢትውዴን አተምም ወለአቅራዳ። እሊ ቱ ፍሬ ወሴራር ለናይ ማሌ፣ አዜ ማይ ልትካረም ሀላ ለተላሌ። እሊ ቱ ፍሬ ወሴራር ለናይ ማሌ፣ አዜ ማይ ልትካረም ሀላ ለተላሌ። እሊ ቱ ምስጢር ወፍሬ ለናይ ሰብተምበር፣ ገቢል ለዐማር ዋሌ ወታብት ጎማት ሕበር። እሊ ቱ ፍሬ ወምስጢር ለናይ ሰብተምበር፣ ገቢል ለዐማር ዋሌ ወታብት ጎማት ሕበር። ሐሰቲነ መራ ማንታ ምብላስና፣ ምድር ምርወት ወሐበን ሐቴታ ውሕደትና፣ መዳፍዐት እግል ዐድና ኢንሻወቅ አግዋርና፣ ወእግል ብነ ወዐማር ሕበር ቃንተ ሸባብና። እሊ ቱ ፍሬ ወሴራር ለናይ ማሌ፣ አዜ ማይ ልትካረም ሀላ ለተላሌ። እሊ ቱ ፍሬ ወሴራር ለናይ ማሌ፣ አዜ እዚ ሓደ ኩሉ ሳዕ ኣብ ትካላት ጥዕና ንጎ ንጎ ንገብሮ እዩ ማለት እዩ። ንጎ ንጎ ኩሉ ሳዕ ሄልዝ ኤጁኬሽን ኣለ ማለት እዩ፣ ትምህርቲ ኣላ ማለት እዩ። ምስኡ ከዓኒ እዘን ዓለማዊ መዓልቲ ናይ ጥዕናታት ኣለዋ። ንኣብነት ናይ ዓሶ ናይ ለቀነ ሕጂ ናይ ዝሓለፈ ሕጂ ናይ ጸባ ጡብ ኣደ ነይሩ፣ ናይ ዓሶ ነይሩ፣ ናይ ቲቢ ነይሩ ሓሊፉ፣ FGM ሓሊፉ። ነቲ ብሕጂ ዝመጽእ ከኣ እንዳሎ ማለት እዩ። እዚኦም ከኣ ኩሉ ሳዕ ነበይና ማለት እዩ። ስኩል ሄልዝ ኢቨንት ከኣ ዝበሃል ኣሎ። ኣብ ቤት ትምህርቲ ከድካ ጎስጓስ ትገብሮ ከኣ ኣሎ። እዚ ከኣ ጎኒ ጎኒ ግብልና ሕጂ ምስዚ ናይ ክረማት ናይ ትምህርቲ ገለ መለ ስታይ የለ ማለት እዩ። ኣብ ዝሓለፈ ሓጋይ ንህብ ኔርና ማለት እዩ። ካልእ ካብ ምስ ተወሰኸ እንታይ ኣሎ፣ ኮሚኒቲ ሰንሳይዜሽን ዝበሃል ከኣ ኣሎ። ኣብቲ ውሽጢ ኮሚኒቲ ኣቲኻ ብዛዕባ ኣስተምህሮ ናይ ጥዕና ትህቦ ማለት እዩ። እዚ ከኣ እቲ ቀንዲ ናህና ስራሕ እዩ። ኣብቲ ካልኣይቲ ሕቶኻ ክመጽእ፣ እታ ኣብታ ናይ ደቡብ ባህልታት፣ እዚ ጎዳእቲ ልምድታት። ጎዳእቲ ልምድታት። ጎዳእቲ ልምድታት ካብ ቀደም ነይሩ እዩ። ኣብዚ ሕጂ ግን ሓደ እቶም ነቲ ጎዳኢ ልምድታት ዘተግብሩ ሰባት ዳርጋ ብዕድመ ኮይዶም፣ ስታይ እንድኾኑ ኮይዶም ማለት እዩ። በዚ ሕጋዊ ኣብ ናይ ካልእ ስታይ ዝኸዱ ስለ ዝኾኑ ዳርጋ የለዉ ማለት እዩ። ኣሎ። እታ ቀንዲ ተሰካፊት ነገር ኣላ ሕጂ፣ ክልተ ነገራት እየን ተሰከፍቲ ነገራት። ሓንቲ እዛ መተኮሳ ትበሃል ኣላ። ዝትኮሶ ኣሎ። ካልኣይቲ ከኣ እዛ ናይ FGM ማለት እዩ። FGM ሕጂ ኣብዚ ንኡስ ዞባና ቅድሚ ሕጂ ማራ ኤግዛጀሬት ተጋንዩ ነይሩ። ኣብዚ ሕጂ ግዜ ግን የለን፣ ዋላ እንተሎ እውን ከምቲ ቅልጥሳ ኣይኮነን ማለት እዩ። ስቴጅ ናቱ ደረጃ ኣለዎ እዩ ማለት እዩ። ቅድሚ ሕጂ ክሳብ ራብዓይ ደረጃ ነይሩ፣ ስቴጅ ኣለዎ፣ ደረጃ ኣለዎ። ብፍላይ እዚ ናይ ክሽቦ ሕጂ ራብዓይ ደረጃ ኣለዎ። ኣብቲ ራብዓይ ደረጃ እየን ኣብኡ እየን ዝበጽሓ ነይረን። ኣብዚ ሕጂ ሰዓት ግን ሰብ ነቒሕሉ ዳርጋ ናብ ምጉዳል እዩ፣ ናብ ጎዲሉ ክትብል ትኽእል ኢኻ ማለት እዩ። ሕጂ ኸኣ ብዓቢኡ ኸኣ ነቶም ባህላውያን ፈወስቲ ኸኣ ዳርጋ ናብ ኣዕሩኽቲ ናይ ሕክምና ዳርጋ ኣብኡ ገጾም ተቐይሮም እዮም። ተመዝጊቦም ከመይ ስርሖም ናቶም ገለመስ ዳርጋ ንከታተሎ ኢና ማለት እዩ። ሕጂ ብዚ ዞባ እዚ የለን ክትብል ኣይትደፍርን ኢኻ። ኣሎ፣ ምሉእ ምሉእ ኣሎ ክትብል ኣይትደፍርን ኢኻ። ኣሎ፣ ግን ብዙሕ ኣይኮነን ማለት እዩ። አልሐምዱሊላህ፣ እሊ ሕክምና ዮም ፍምሃማቱ በዲር፣ ላኪን ጠውግሪ ዐለ እግሎም፣ ዲብ ከደን ወልደ ዐለው፣ ዲብ ከደን ሸይነ ዐለው። አልሐምዱሊላህ፣ ላኪን ዮም እበ ለገብእ እግሎም ሀለ ጋስጋስ፣ እበ ወዱ እግሎም ሀለው ሐካይም መትከባት፣ ዲብ ዓፍየት፣ አልሐምዱሊላህ፣ ዮም ደሐን ህለው እግል በል ቀድር አነ። እት መጃል ተዕሊም እትለ ምዴርየት እላ ብዙሕ ክደማት ዲብ መጃል ተዕሊም ገብእ ሀላ። ምነ እትሊ ወክድ እሊ ገጽ ቀደም ለእሴራ ለሀላ ምዴርየት ድጌ ሄኒ፣ ምጅተማዕ ፈህሙ እንደ ትወቀለ ዲብ ተዕሊም ዲብ ልትዐገል እንርእዮ ህሌና። ቀደም እለ እስክ ሳዋ ነዲ ለይዐለት ምዴርየት ድጌ፣ እትሊ ወክድ እሊ ሄኒ እስክ ሳዋ ደረሰ እግል ትንዳእ እስትብዲት ህሌት። እትለ ምዴርየት እላ፣ ተዕሊም ዲብ ኩለን እዳራት ደዋይሕ ክመ ልትሐዜ ሀላ። መሰለን፣ ዲብ እዳራት ደዋይሕ ኬሩ፣ ዐድ እብርሂም፣ አፍሁምቦል ወጅሜል፣ ለእዳራት ወላ እግል መድረሰትመ ውጡይ ምን ኢገብእ፣ እትለ ምዴርየት እለ ላኪን መዳርስ እንደ ተከለቱ፣ ሸዐብ ሬክባይ ተዕሊም ወክደማት እጅትማዕየት እንደ ገብአ ገጽ ቀደም ለአሳድር ሀላ። እሊ ለሕኩመት ወድዮ ለህሌት አብካት ሄኒ እብ ዋጅብ ናፋዕነ እቡ ምን ገብእ፣ ፈጅር ለማንፈዐት እግልነ ክምሰልተ አምሮት ለትሐዜ። ዞባታት ዞባ ጋሽ ባርካ ኮይኑ፣ ኣብ ሰሜናዊ ወገን ናይቲ ዞባ ዝርከብ ንኡስ ዞባ እዩ። ብሓፈሽኡ ክንርኢ ከሎ፣ ኣብዚ ንኡስ ዞባና ኣብ ትምህርቲ፣ ዳርጋ ኣብ ኩለን ምምሕዳር ከባቢታት ኣብያተ ትምህርቲ ኣለዋና። ኣብተን ክልተ ምምሕዳር ከባቢታት ከክልተ ኣብያተ ትምህርቲ ኣለዋና። ንሳተን ከኣ ኣብ ምምሕዳር ከባቢ ኬሩን ሓሻኪተን እዩ። ብሓፈሽኡ እቲ ትምህርቲ ክረአ ከሎ ግን ካብ መባእታ ክሳብ ካልኣይ ደረጃ ዝዝርጋሕ ኣብያተ ትምህርቲ ኣለና። ኣብዚ ቁሩብ እቲ ኣሰካፊ ብዝሒ ተማሃሮ ዋሕዲ ኣለና። እንተኾነ ግን፣ ካብቲ ዝሓለፈ ዓመታት፣ ኣብ ዝሓለፈ ክልተ ወይ ሰለስተ ዓመታት እቲ ብዝሒ እናተመሓየሸ ይኸይድ ኣሎ። እዚ ኸኣ፣ ኩሉ ግዜ ኣብዚ ንኡስ ዞባና ሓንቲ ኮሚቴ ትምህርቲ ኣላትና። እዛ ኮሚቴ ትምህርቲ ኣብ ወርሒ 9 ጎስጓስ ብዛዕባ ትምህርቲ ንገብር ኢና። እዚ ኸኣ እቲ ቁጽሪ ኣብዚ እዋን እዚ ዳርጋ ትስፉው እንዳኾነ ይኸይድ ኣሎ ማለት እዩ። ብሓፈሽኡ ክረአ ከሎ እቲ ትሕተ ቅርጺ ናይ ክስታይ ግን ኣብ መብዛሕተን እተን ኣብያተ ትምህርቲ እቲ ትሕተ ቅርጺ ኣለወን። ገለ ገለ ዋሕዲ ኣሎ። እቲ ዋሕዲ ኸኣ ብዳሳት ህዝቢ ኣቐዲሙ ይሰርሕ እሞ፣ እቲ ከምኡ እናገበርና እቲ ጸገማት ይፍታሕ ኣሎ። እቲ ቀንዲ ሽግር ናይ ትምህርቲ ኣብ ምምሕዳር ከባቢ ሓሻኪቶ፣ እቲ ጽበት ናይ ክላሳት ኣለና። ምኽንያቱ ካብ መዋእለ ህጻናት ክሳብ ካልኣይ ደረጃ ዝዝርጋሕ ኣብያተ ትምህርቲ ኣብ ሓደ ቤት ትምህርቲ እዩ ዝመሃር። ኣብዚ እቲ ክላሳት ድሕር ክሪኦ ተኾይና ካብ ሽዱሽተ ዘይበዝሕ ክላሳት እዩ ዘሎ። ነዚ ንምፍታሕ፣ በታ ኮሚቴ ዝተወስደ ስጉምቲ ኣብ ክልተ እብረ ንጎን ምሸትን ከም ዝመሃሩ ኢና ጌርና። እወ፣ ሕጂ ኣሎ እንድዩ፣ ግን ገና ከምቲ ንሕና ዝደለና ግን ኣይበጻሕናን ዘሎ ማለት እዩ። ኣሎ እቲ ትምህርቲ ንበይና። ሕጂ ቀዳማይ እንታይ ዘለዉ? ትምህሮም፣ ክምሃሩ ኣለዎም። ድሕሪ ምሃር ናቶም፣ እቲ ናቶም ፍልጠት ክብርኽ ኣሎ። ድሕሪ ምብራኸ ኣብ ግብሪ ከኣ ከርእዩኻ ኣለዎም። ሕጂ ንሕና እቲ ቀዳማይ ሽግር ዘሎ፣ እተን ንሕና ፈልወል ኣብዚ ሕክምና ፈልወል ኣገልግሎት ዝያዳ ኣገልግሎት ዝረኽባ ኣብ ደቂ ኣንስትዮ ዝዛዝበ እዩ። እቶም ደቂ ተባዕትዮ ብዙሕ ስታይ የብሎምን። ምስ ናይቲ ሰበኽ ሳግም ገለ ምዃኖም ኣብ ጉስነት ንርኢ ስለ ዝኾኑ፣ መብዛሕትኡ ንሶም እንተተሳቲፎም እቲ ክስታይ ዝያዳ ናብቲ ሕና ንደልዮ ክመጽእ ይኽእል እዩ ማለት እዩ። ሕጂ እቲ ጎስጓስ ከምቲ ዓንተይ ዝብለካ ዝነበርኩ፣ ኣብ ዝኾነ ትካላት ጥዕና ግድን ጎስጓሳት ኣሎ ማለት እዩ። ንግሆ ንግሆ እዚ ትምህርቲ ከይሃብካ ንዝኾነ ይኹን ናይ ስራሕ ሕክምና ትሰርሖ ነገር የለን። ዘሪኻ ዘልኩኻ ዘን ዓለማዊ መዓልቲ ናይ ጥዕናታት ከኣ ንዐን ማለት እዩ። ኣብ ቤት ትምህርቲ፣ ኣብ ኮሚኒቲ፣ ኣድቮካሲ ከኣ ኣለዋ። እዞም ናትካ፣ እዞም ንቑሓት ሎም ናይ ዕሩኽ ተሰማዕትሎም ከኣ፣ እዞም መሻይኽ፣ እተን ፍልጠት ተሰማዕቲ ልጅነ ጌርካ ንዖም ከኣ ጎስጓስ ናይ ጥዕና ትገብሮ ነገር ከኣ ኣሎ ማለት እዩ። ንኣብነት ሕጂ እቶም ተዓንተ ይብለካ ነበርኩ፣ እዚ ኤች ቢ ሕጂ ብኦሮምያ ጌርና ኢና ተዓዊትና ኣሎ። እምበር ኣብቲ ቀዳማይ ከም ድለ ኣይኮነን። ኣብዚ ካልኣይ ግን በዞም ቀንዲ ጸለውቲ ዝበሃሉ ሰባት ብኦም ጌርካ ነቲ ስራሕ ተዓዊትናሉ ማለት እዩ። መጃል ሐርስ ምነ እህትማም ለልትሀየቦም መጃላት ቱ። እት ምዴርየት ድጌ ብዙሕ ወራታት ሐርስ ሀላ። እግልሚ ለምዴርየት ዔማት ጀራዲን ሰበት ገብአት፣ ክምሰል ተክረሬት ለመስል ዐበይ ጀራዲን ሰበት ሀላ ዲባ ላዝም ቱ ዔማት ጀራዲን እግል ትግባእ። ሐረስቶት እለ ምዴርየት እለ እብ ኖሶም እንዴ ትካፈለው ዲብ ሸቁል ትሩድ ሀለው። ሸዐብመ እግለ እብ ጀራዲን ገብእ ለሀላ አው ልትከሰት እግሎም ለሀላ ፋይሕ አብካት እንዴ ትናፈዐው እቡ፣ ኔፍዓይ ርሖም ወወጠኖም ጋብአም ሀለው። እግል ዐድነ ንሻወቅ አግዋርና፣ ወእግል ብነ ወዐማር ሕበር ቃንጸ ሸባብና። እሊ ቱ ፍሬ ወሴራር ለናይ ማሌ፣ አዜ ማይ ልትካረም ሀለ ለተላሌ። እሊ ቱ ፍሬ ወሴራር ለናይ ማሌ፣ አዜ ማይ ልትካረም ሀለ ለተላሌ። እሊ ቱ ምስጢር ወፍሬ ለናይ ሰብተምበር፣ ገቢል ለዐማር ዋሌ ወጣብት ጎማት ሕበር። እሊ ቱ ፍሬ ወምስጢር ለናይ ሰብተምበር፣ ገቢል እት ከደን ኢቱ ውላዳ ናህያተን ሕነ እለ ፋኢደት ረከብነ። በር ዳበጥ ህሌነ ጅናነ እብ ደርብ ሰዓት ምን ልትአከር እብ ደርብ ሰዓት እንወልድ፣ ወልድ ህሌት ልሲት ወእበር ጠጢም ንስለ ወጅነ ዶአር ሐቆ መሐጥን ሬመ ወቅት የን ልትከርህ ህለ። ከርዉ ህለው ሐካመ ወእት ከደን ኢቱ ውላዳ እግልክ እብል። እሊ አወል እብ ክሱስ እግለ ሰብ ለረዪም ለወዴነን ሐቴ ዳህየት ምነን ጅሜል ወሐቴ እግል ለኮች ለገብአቱ። አደ ብዘሕ ያኒ ከለቅ ደሐን እግል ለቅለቅ ቃድር ሀለ በህለት ቱ። ኖሱ ዛቲ ወለመአሰሰት ሐቆ ወደዋ እግልነ ባረከላሁ ፊሆም። እለ መአሰሰት እለ ሐቆ ገብአት ብዘሕ አንስ ምነ ተሐት ወለዐል ለልብላሁ ለዐለያ ብዘሕ ደረር ገብእ ዲበን ለዐላ ምነን አልሐምዱሊላህ ፊ መሐል ሰኒ እንደ ገብአያ ለውልደተን ያኒ ዐባይ ደረጀት ባጽሐ ምንሌነ እግል ኒበል ቀድር። መጃል ሐርስ ምነ ኩሉ ለለአሻርክ መጃል ቱ። እሊ መጃል እሊ፣ ሸዐብ እንደ ትናፈዐ ምኑ፣ እግል ኩሉ ሸዐብ ለምዴርየት ወእብ ዓመት እግል ሸዐብ ኤሪትርያ ገብእ ለሀለ ሄኒ እተይ ናይላ ምዴርየት ቱ። ሐረስቶት ሰብ ጀራዲን ናይ እለ ምዴርየት እላ፣ ተሀኬና፣ ተዐብና ወተሐላልና እንደ ኢልብሎ ዲብ ጅህድ ትሩድ ሀለው። እሎም ሐረስቶት እሎም፣ ፍርያቶም እስክ መዲነት አስመራ ወብዕድ መዳይን ዲብ ልልእኮ፣ እግል ሸዐብ ኤሪትርያ ምን ገብእ ወእግል ሸዐብለ ምዴርየት ዲብ አርሀዮት ዕዳጋ አው ዲብ ሀወኖት ዐውል ብዙሕ ወቀይ ሰርጉሎ ህለው። ገቢል ለዐማር ዋሌ ወጣብት ጎማት ሕበር፣ እሊ ቱ ፍሬ ወምስጢር ለናይ ሰብተምበር። ገቢል ለዐማር ዋሌ ወጣብት ጎማት ሕበር። እሊ አደብ ዲብ እሊ ጂል ለአደ ማጽእ ለሀላ፣ ሕና እሎም ቀዩር ሀላ እግል ኒበል እንቀድር። ክማ ቀዳሞም ወዲብ ለወዱ ለዐለው ዴራይ ዓዳት፣ ዮም አደ ክምሰል እሊ ህለው እት ልምብሉ ፋም አለምናኒ። ላኪን አልሐምዱሊላህ እበ ለገብእ ለሀለ ጅሁድ ሓድጋም ህሌና እግል ኒበል እንቀድር። ዲበ ናይ ዴራይ ዓዳት። ሕጂ ብልክዕ እዚ ህዝቢ እዘን ትካላት እዚአን ናቱ ምዃነን ተረዲኡ፣ ብፍላይ ኣብዘን ትካላት ናይ ትምህርቲ ኣብ ኩለን ዋርድያ ቆጺሩ፣ እቲ ህዝቢ ይሕልወን እዩ። ልክዕ ናቱ ምዃኑ፣ ዋንነተን ምዃኑ ይፈልጠን እዩ። እቲ ቁሩብ ኣሰካፊ ግን፣ እዚ ከባቢና እቲ ኩልና ከም ንፈልጦ፣ ብብዝሒ ንፋስ ኣሎ፣ ገለ ኣሎ፣ ክዓኑ ወይ ከዓ ክወድቕ ከሎ፣ እቲ ጽገና ካብ መንግስቲ እዩ ዝጽበ። ብዙሕ ናቱ ተበግሶ ገይሩ ክጽግን ብዙሕ ተበግሶ የለን። እቲ ትካላት ግን ናቱ ምዃነን እቲ ህዝቢ ይፈልጥ እዩ ማለት እዩ። እትሊ አርድ ናይ ሐርስ ማጽአና ምን ገብእ፣ ሐርስ ከረም ዲቡ ማጽአና ምን ገብእ፣ ዲብ አርበዕ ደዋሂ፣ ደዋሂ ተክሪሬት፣ ደዋሂ ዐድ አብርሂም፣ ደዋሂ ጅሜል፣ ደዋሂ ለሐሻኪቶ። ለአርድየት እብ መሳወያት እንዴ ወዴነ፣ ቀደም 3 ሰነት ሃይባመም ህና። አዜ እሎም 2 ሄክታር ነፈር ለስረት ታመት ለቡ 2 ሄክታር ነሲ፣ ወነፈር ሄኒ፣ ያኒ፣ ኦሮት ሄክታር ነሲ፣ አው ሐቴ እሲት አው ኦሮ ናስ ምን ገብእ። እሎም ኩሎም ዋጅብ ወጠን ለአትመመው ቶም። ዋጅብ ወጠን ለኢአትመመ ኢነሲን። አዜ እሎም እትሊ መጠና ምን ገብእ ተረክተራት ሐና ዮም አመት እተ ሀጋይ እንዴ ጠለብና ተረክተራት ለአርድየትነ ገለብነ ጋልባመ ዐልነ። ሐሪመ ዲብ ሸሀር 6 ምን ዮም 20 ወሐር ለሀላ ወክድ ዲቡ ሐረስነ። ሐቆ ሐረስነ ለሐርስ ሚ ገብአ ዲብ እትሊ ወክድ እሊ። ድሌመት ረክበከ ለቴራብ ሰወሰ እተ አካኑ ሐሪ ሄኒ ሰብነት መጠት ወእተ አካኑ የብሰ ከተርፈ። ነዴ ካልእ ዶር ሐርስ አስተብዴነ። ካልእ ዶር ነሐርስ ህሌነ። እትለን አርበዕ ደዋሂ እብለከ ህሌኮ፣ ዲብ ጅቤል፣ ዲብ መጎራየብ፣ ዲብ አድ አብርሂም፣ ዲብ ተክርሬት፣ አርድየት ኩለ እንዴ ገልብነ አዱላያም ዐልነ። ላኪን፣ ለስድፈት ቅነ ሐስለት ወቴራብ ለህይ በዳ ወእብ ጀዲድ አዴ ልትሐረስ ህለ በህለት። አዴ ካልእ ዶር ለሐርስ ህለ በህለት። ሐርስ ናይ ከረም በህለት። አርድየት ህሌት፣ አርድየት ካፍየት ህሌት። ለካልእ ዲብ ናይ ጀራዲን መጠነ ምን ገብእ ጀራዲን እትሊ ምዴርየትነ ጀራዲን ብድሆ ብነ። ለጀራዲነ ለአክተር ለሀለ እግልነ ዲብ ተክርሬት ቱ ለልትረከብ። ወዲብ እሊ መጎራይብመ ገሌ ሀለ። ክለ ጀራዲን እለ አዴ 260 ጃርዲን ሀለ እግልነ እምብል ህሌነ። 260 ጃርዲን እሎም ሄኒ ዲብ 2800 ሄክታር ቶም ለህለው እምብል ህሌነ። እሎም ጀራዲን እሎም በናና ለሀርሶ ወከዳር አይ ዓይነት ለሀርሶ እበ ቁድረቶም ሸጉ ተሐት ለአል ልብሎ። ወፍርያት ከማን፣ ያኒ፣ ለአፈሩ። ወገሌ ምኖም ሄኒ ቁድረት እንደ ሀግለው ከማን፣ ያኒ፣ ሽውየ ለሀወነው ሀለው። ገሌ ምኖም ሄኒ እተ ሐልፈት ሰነት ከረም መረ ተርድት ሰበት ዐለት፣ ለውሂድ ለነሰእዩመ ብድሁ ኢኮን ሆድ ሀላ። አዜ እትሊ ወክድ እሊ መጠነ ምን ገብእ ክን ጀራዲነ መረ ዋሕድ ለደረጀት ናዮም፣ ያኒ፣ እብ ደረጀት ለተሐተት ደረጀት ዲብ ልትረከብ። ሰበብ ሚ ቱ እምበገአነ ምን ገብእ፣ ጃድ በዲር ምን ሰውዳን ቶም ለረክበ ዐለው። ጸሊም ዐዳገ ረክበ ዐለው። መሰለት ናይ ሰውዳን ምን ቀንጠት ወእንሰር ሄኒ ጃድ ለልትበህል ኖስ እንዴ በዳ፣ ጀራዲነ ህግላን ናይ ጃድ መረ ዋሕድ እግል ልርከቡ አው ሄኒ እግል ልትረከብ እግል ለቀድር ዐለ ደክል ኢረክበውን። ሰበት ኢረክበው ኩሉ ወክድ ለሀላ እግሎም ጥርዓን ቱ። ጥርዓን ሀላ እግሎም ኩሉ ወክድ ሀና ሰበብ ናይ ጃድ እግል ነአልሜ ነሐስቡ ዐልነ አርድየት ንያልምአና እግል ንድፍኡ ነሀድየ ዐልነ ግብሬነ ኢዳፍአና። ኩሉ ከዳማት ናይና ዲብ ደረጀት እኪት እንገይስ ህሌና ልብሎ። እተ ሕኩመትመ ሄኒ ጀሀት ለትከስሱ ለአክባር እሊ በአትሆቱ ወፍታሕ እንሻላ እግል ልግባእ እግሎም ከማን ሰእየት ብነ በህለት። ለገምአ ክደማት እጅትማዕየት ልትከሰት ዲብ ሀላ እብ ዋጅብ ናፋዕነ ቡ ምን ገብእ፣ አወል ለንትናፋዕ እቡ ሕናቱ፣ እግልሚ ናይና ወእግልነ ሰበት ገብአ። ለገብአ ላኪን እግል ሕኩመት ጠለቅናሁ ምን ገብእ፣ ፈጅርመ ለፋኢደቱ እግልነ ሰበት ደርር፣ እተ ለገብእ አው ለልትወጀድ ክደማት እጅትማዕየት እግል ንደገግ ላዝም ቱ። እብ ፍንቱይ ዲብ መጃል ሐርስ፣ ሐረስቶት ወቃዮም ምን ሕኩመት አው ውዛረት ሐርስ ሌጠ እንዴ ልታከዎ ኖሶም ጅህዶም እግል ለአተርዶ ወጅብ። ሐረስቶት ምዴርየት ድጌመ እለ እንዴ አመረው ወቃዮም ዲብ ኖሶም እንዴ ገብአ ጋጽ ቀደም ለአሳድሮ ህለው። ተላሌ እሊ ቱ ፍሬ ወሴራ ለናይ ማሌ አዴ ማይ ልትካረም ሀላ ለተላሌ እሊ ቱ ምስጢር ወፍሬ ለናይ ሰብተምበር ገቢል ለዐማር ዋሌ ወጣብት ጎማት ሕበር እሊ ቱ ፍሬ ወምስጢር ለናይ ሰብተምበር ገቢል ለዐማር ዋሌ ወጣብት ጎማት ሕበር። ሰኒ፣ ቀደሙት ናይ መድረሰት ዲቡ፣ መድረሰት መሰለን አዜ እንቱም ናይ ሰበት ወክድ ናይ መድረሰት ሰበት ኢኮን ለመውዱዕ ራክባሙ ይህሌክም ህቶም፣ ላኪን ዲብ እሊ ምዴርየትና፣ አንሰር መአሰሳት ለህላ ግና፣ እትሊ ምዴርየትነ አስክ 12 ፈስል ለአደርሶ፣ አስክ 11 ፈስል ለአደርስ መድረሰት ናይ ሐሻኪቶ እንሰር በነ። ዮም ዓመት ምን እሊ መድረሰት እሊ አወል መረት እግል አርድ ብእትር እንደ ህሌከ፣ አነ ኖስ እግል እትሃጌ እቡ ከማን እቀጅል። ላኪን ክም ፍግሪት ናይ ዮም ዓመት ምን እሊ መድረሰት እለ ናይ ሐሻኪቶ ምኑ 11 እንደ ደርሰው 12 እግል ልድረሱ 11 ነፈር፣ 18 ነፈር ነድአናሆም። ሳዋ ነድአናሆም። አዜ እለ አወል መረት ናይ መድረሰት ለከስስ። ወንሰር ለሀላ ግነ መዳርስ፣ ያኒ መአሰሳት ለሀላ ግነ አስክ ምን አወላይ ፈስል አስክ፣ ያኒ 11 ፈስል ለአደርሳተን፣ ለአደርስ ለብዕድ፣ ላኪን ኩሉ ላተ ምዴርየትነ ለሀላ ግነ 12 መድረሰት ሀለያ ግነ። ምን ረውደት እንደ አስተብዴከ አስክ ለደረጀት እለ ለባቴ። ዶር ለህይ ትትሃገው እቡ። ዐለ ሐሰብ ለሀላ በህለት። ለአከር እግል ሐልፈ ለአህዴ ልእከት ሚ ቱ፣ አወለን፣ እትለ ወክድ አዜ ዮም ለህሌና ወክድ ናይ ተዕሊም ቱ፣ ወክድ ናይ ተጠውር ቱ፣ ወክድ ናይ ምና ለዐልካሁ እተ ናይ ለትወቀለ ደረጀት ለትጊስ ለህሌከ ወክድ ቱ። ለሸዐብና አጀኒቶም እግል አድርሶ፣ ሸዐብና ሕኩመት ሐቲ ግስረት እግሎም ይህሌት። ዲብ አይ አካን ክመ እለ እንሸርህ ለዐልነ መአሰሳት ናይ ዓፍየት ጋብእ እግሎም ሀለ። አካን ተጀምዕ ጋብእ እግሎም ሀለ። ወማይ ናይ ነዲፍ ጋብእ እግሎም ሀለ። ዲብ ኩሉ እለ ሕኩመት ለዋይደት ህሌት ከደማት ለሸዐብ ሄኒ፣ ያኒ ናይ ኖሱ ክም ናዩ እንዴ ጋንሃ ዲብ አይ መንፈዓቱ እግል ልትነፍዖ እቡ ዲቦ። ተዕሊም ዲበ መድአነ ምን ገብእ፣ እትለ ወክድ እሊ ለኢተዐለመ ኢመሬሕ ወኢተሌ፣ አጀኒቶም እግል ለዐልሞ ብዲቦም፣ ወመዳርስ ለሀላ እግሎም እግል ልምጥኦ ብዲቦም። ምን ተዕሊም እግል ልትሐረሞ አለቦም። ምን በረ ከማን ሀና እንሰር እንደ አተው ሄኒ አካን ለፈግሮ ሀለው እምባልሶም ህሌነ እሎም ሄኒ እንሰር አቴከ ምን ገብእ ሚ ቱ ፋኢደት ከደማት እጅትማዕየ ሰበት ረክብ እሊ እግለ ሸዐብ ክምሰል ተውስየት ሐልፈ። ወሕኩመት ሄኒ እሊ በርናምጅ እሊ እግል ልትጠወር ወቀደም እግል ሊጊስ ገአ ምን ገብእ ለተክቲት አርድ እንደ ትከጠጠ ለዐድ ምድን እግል ልግባእ ወአብያቱ እግል ልብኔ ሒለት ለቡ ወእግል ልስከን ዲቡ ለጠልብ በህለ ከማን እብ ጀህት ናይ ሕኩመት እሊመ ከማን ያኒ ከብቴ እንዴ ረክበ ዲብ ፍዕል እግል ልውዐል ወሴ ወደሐንኩም። ሕራይ ብቐዳምነት ነዚ ዕድመ ምሃብኩም የመስግን። ብሓፈሽኡ ንኡስ ዞባና ክንሪኦ ከለና ኩነታት ማይ ከምቲ ናይ ሰሜን ባርካ ንርከበሉ እቲ ናይ ክረምታዊ ዝናም ውሑድ እዩ። ከምቲ ዝድለ ኣይኮነን። ካብ 200 ክሳብ 450 እዩ ዝበጽሕ። ኣብዚ ዓመት እዚ ቁሩብ ደንጉዩ ኣሎ፣ ዝሑል ዝኾነ እዩ ዘለና። ሓፈሻዊ ትሕተ ባይታዊ ማይ ክንርኢ ከለና ግን ሩባ ባርካ ብማእከል ንኡስ ዞባና ሰንጢቑ ስለ ዝሓልፍ ጽቡቕ ናይ ትሕተ ባይታዊ ማይ እዩ ዘለና። ኣብቲ ከባቢ ዝለምዕ ኣስታት 260 ሓረስቶት ዝሳተፍዎ 2800 ሄክታር ዝኸውን ኣሕምልትን ፍረታትን ይለምዕ እዩ። እዚ ኸኣ እቲ ናይ መስናዊ ማለት እዩ። ኣብ ናይ ጀራዲን እንተርኢና፣ እቲ ቀንዲ መሶብ ጋሽ ባርካ ክንብሎ ንኽእል ኢና። ድገ እቲ ባናና ዝለዓለ ዝፈርየሉ ካብ ፍረታት እዩ። ብኻልኣይ ደረጃ እውን ለሚን ይለምዕ። ኣራንሺ ማንጉስ ከኣ ብውሑድ ዓቐን እንዳተኣታተወ ከይድ ኣሎ። ኣብ ናይ ኣሕምልቲ ምስ ንርኢ፣ ኣሕምልቲ እቲ ዝለዓለ ዝፈሪ ባና ኮሚደረ እዩ። ብኻልኣይ ደረጃ ከኣ ሽጉርቲ፣ ካልእ ስዒቡ ከኣ በዓል ብርጭቕ፣ ዱባ፣ ባምያ ብውሑድ ዓቐን፣ በርበረ ጉፍሮ ከኣ ይፈሪ ማለት እዩ። ከም ሓድሽ ምትእትታው ንርእዮ ዝነበርና፣ ኣብ ከበሳታት ጥራይ ዝለምዕ ዝነበረ እውን፣ ከም በዓል ጣፍ፣ ብፍላይ ኣብ ከባቢ ኣፊምቦል ዘሎ ጀራዲን ክለምዕ ጀሚሩ ኣሎ ብልዑል። ከምኡ እውን እዚ መግቢ እንስሳ ዕፉን፣ እዚ ሳዕሪ፣ ኩሉ እንዳለምዐ እዩ ዝኸይድ። ኣብ ናይ ዝስተ ጽሩይ ማይ እንተርኢና፣ መብዛሕትኡ እቲ ህዝብና ኣብ 10 ምምሕዳር ከባቢ ዝተጠርነፈ እዩ። እተን 10 ምምሕዳር ከባቢ ካብኡ እቲ 76 ሚእታዊት ማለት ሸውዓተ ምምሕዳር ከባቢ ናይ ህዝብና ብሶላር ሲስተም እዩ ማይ ዝሰቲ። ጽሩይ ዝስተ ሶላር ሲስተም ተተኺልዎ ኣሎ። እተን ሰለስተ ከባቢታት ናይ ግን ብሃንድ ፓምፕ እየን ዝሰትያ። ሓንቲ ካብተን ሰለስተ ምምሕዳር ከባቢ ግርጅናይ ኣብዚ ሕጂ እዋን እቲ ዘሎ ዝጸንሐ ስርዓተ ቀረብ ማይ ናብ ሶላር ንክቕየር ብመንገስቲ ብፕሮጀክት ዞባ ተታሒዝዎ ኣሎ። ኩሉ ነቲ ትሕተ ቅርጺ ዘድሊ ተንዲኖ፣ ስሚንቶ፣ ሶላር ኣትዩ ኣሎ። ሕጂ ምስዚ ናይ ክራማት ጠጠው ኣቢልናዮ ኣለና። ኣብ ዝመጽእ ራብዓይ ርብዒ ዓመት ካብ መስከረም ኣትሒዝና ኸኣ እቲ ናይ ሶላር ሲስተም ክንተኽለሉ ኢና ማለት እዩ። ንኡስ ዞባና ንኡስ ዞባ ድገ ኣዝዩ ገፊሕ ንኡስ ዞባ እዩ። 3,037 ሽሕ ሄክታር ዝሸፈነ እዩ። እዚ መንበሮ ህዝብና ከዓ፣ ኣብ ዘሎ መንበሮ ሕብረተሰብና 90 ሚእታዊት ኣብ ሕርሻ መጓሰን 10 ከዓ ኣብ ንግዲ ዘተኮረ እዩ። ሕጂ ኣብዚ ንኡስ ዞባ እዚ ብሓፈሻ 246 ወነንቲ ኣልማዕቲ ሰብ ጀራዲን ኣለውና። ዝውንንዎ መሬት ከዓ ሒዞሞ ዘለዎ መሬት 2,600 ሄክታር እዩ። ካብዚ እቲ 2,100 ሄክታር ኣብ ልምዓት ኣሕምልትን ፍረታትን ኣሎ። እቲ 500 ሄክታር ከዓ ገና ዘይለምዐ ማለት እዩ። ሕጂ ካብዚ 2,100 ሄክታር ናይ ኣሕምልትን ፍረታትን ዘለና ልምዓት 70 ፐርሰንት ኣብ ልምዓት ኣሕምልቲ ዘተኮረ እዩ። 30 ፐርሰንት ከዓ ኣብ ልምዓት ፍረታት እዩ። ኣብዚ ንገብሮ ናይ ኣካይዳ ልምዓት ናይ ኣሕምልትን ፍረታትን፣ ብፍላይ ኣብቲ ናይ ኣሕምልቲ ፍረታት፣ ኣብቲ ናይ ኣሕምልቲ፣ እቲ ብቐንዲ ኣብዚ ንኡስ ዞባና ዝፈሪ ፍርያት ኮሚደረ እዩ። ልምዓት ፍርያት ኮሚደረ እዩ። ኮሚደረ ኣብዚ ንኡስ ዞባና ከባቢ 450 ሄክታር ዝሸፈነ ናይ ልምዓት መስመር ኣለና ማለት እዩ። እዚ እንታይ እዩ? ኮሚደረ ሓረስቶትና ንኡስ ዞባ ድገ ካብ ወርሒ 10 ክሳብ 11 መፋርቕ ኮሚደረ ዘርኢ ብምድባር ብምፍላስ ካብ ወርሒ 1 ክሳብ ወርሒ 4 ኣብ ዘሎ እቲ ፕሮዳክሽን ናይቲ ኮሚደረ ይኣቱ ማለት እዩ። ሕጂ እቲ ዝለዓለ ናይ ኮሚደረ ፍርያትና ኣብ ንኡስ ዞባና ኣብ ወርሒ 2 መጨረስታ እዩ። እዚ ናይ ኮሚደረ ኣብዚ ዝፈረየ ብምሉኡ፣ ብዘለና ስታቲካዊ ሓበሬታ መሰረት ልዕሊ 25 ሽሕ ኩንታል ኮሚደረ ኣብ ሰለስተ ተኸታታሊ ወርሒ ናብ ማእከላይ ዕዳጋ ኣስመራ፣ ከረን፣ ባረንቱ ናብ ዕዳጋ ይቐርብ ማለት እዩ። ሕጂ ናይ ኮሚደረ ልዑል ዝኾነ ምህርቲ ኣብዚ ንኡስ ዞባና ኣለና ማለት እዩ። ብኻልኣይ ደረጃ ኣብቲ ናይ ኣሕምልትን ምስ ንርኢ ሽጉርቲ እዩ። ሽጉርቲ ካብ 1 ሄክታር 200 ኩንታል ብምእታው ወቕቲ ኣብ ዓመት ክልተ ሻዕ ናብ ማእከላይ ዕዳጋ ይቐርብ እዩ። ብሳልሳይ ደረጃ ዘሎ እቲ ተሪፉ ዘሎ ባምያ፣ ሞሎክያ ገለ ዝበሃል ከዓ ከባቢ 660 ሄክታር ይቐርብ። ብድምሩ 1,520 ሄክታር መሬት ኣብቲ ናይ ልምዓት ፍረታት ኣሎ፣ ናይ ልምዓት ኣሕምልቲ ኣሎ ማለት እዩ። ኣብቲ ናይ ልምዓት ፍረታት ምስ ንመጽእ 30 ፐርሰንት ዝሓዘ እዩ። እቲ ቀንዲ ፍርያትና ናብዚ ከዓ ባናና እዩ። ባናና ከባቢ 500 ሄክታር ልምዓት ባናና ኣለና ማለት እዩ። እዚ ከዓ ኣብ ልምዓት ፍረታት እቲ 86 ፐርሰንት ዝሓዘ ማለት እዩ። ሕጂ ኣብ ሓረስቶትና ክልተ ዓይነት ዓሌት ወይ ቫይራይቲ ባእነና ኣለና። ሓደ እዚ በለዲ ወይ ከዓ ድዋርፍ ካቫንዲሽ ዝበሃል እዩ። እቲ ካልኣይ ከዓ ዊልያም ዝበሃል ቫይራይቲ ኣለና ማለት እዩ ዓሌት። እንታይ እቲ ብልጭታቱ? እቲ ድዋርፍ ካቫንዲሽ ዝበሃል ወይ ከዓ እቲ በለዲ ሓፀርቲ ኮይኑ፣ እዚ ዘይምቹእ ኩነታት ዝፃወር ስለ ዝኾነ፣ ምስዚ ዘለና ከቢድ ክላይሜት ሓጋዚ እዩ ማለት እዩ። እቲ ዊልያም ግን ቁሩብ ዘይምቹእ ኩነታት ኣይፃወርን እዩ፣ ልዑል ምህርቲ ግን ዝህብ እዩ። እዘን ክልተ ቫይራይቲ ኣለና። ኣስዒቡ እቲ ባናና ኣብ 1 ሄክታር ባናና ካብ 900 ክሳብ 1200 ሰከር ወይ ከዓ ተኽሊ ኣሎ ማለት ኣብ 1 ሄክታር። ባናና ሓንሳብ ምስ ተተኸለ ክሳብ 9 ወርሒ ምህርቲ ክህብ ይኽእል እዩ። እቲ ልዑል እቶት ግን ካብ ካልኣይ ክሳብ 4 ዓመት ኣብ ዘሎ ግዜ ልዑል ምህርቲ ኣብዚ ንዞባና ይህበና ማለት እዩ። ብሓፈሻ ብዓይኒ ዕዳጋ ክንሪኦ ከለና ባናና ኣብ ወርሒ 3 መጋቢት ጀሚሩ ክሳብ ወርሒ መፋርቅ ወርሒ 5 ልዑል እቶት ባናና ኣብዚ ንዞባ ድገ ኣሎ። ምክንያቱ ፍረ ባናና ቀልጢፉ ናይ ምኽዛን ባህሪ ኣብዚ ወቅቲ እዚ ስለ ዘለዎ ማለት እዩ። ድሓር ናብ ክራማት ገጹ ክንከይድ ከለና ወርሒ 6፣ 7 እንዳጎደለ ይኸይድ ማለት እዩ። ምስ ዘሎ ናይ ኢኮሎጂ ናይቲ ቦታ ናይ ማይ ስለ ዝመልእ ኩሉ እቲ ጋብላታት ምቹእ ኩነታት ስለ ዘይፈጥር እንዳጎደለ ይኸይድ ማለት እዩ። ብሓፈሻ ኣብዚ ንዞባና ኣብ ተኸታተልቲ 3 ወርሒ ልዕሊ 27,000 ኩንታል ባናና ናብ ማእከላይ ዕዳጋ ኣስመራ፣ ከረን፣ ባረንቱ ንሰድድ ኢና ማለት እዩ። እዚ ባረከላሁ ፊክ። ወአነ አሐምደኩም ዲብ ምጽአትኩም ግትራውነ ውላይ ትበሉ ባረከላሁ ፊኩም እትሊ ጀራዲን አነ قبل 6 سنة ولا 7 سنة እትሊ ጀራዲን እብ ሰርቱ እብ ሽርከት እብ ገሌ ገሌ አሽቃል አስተብድዮ ቀደሙ በናና እብ ተርሒል እሸቂ ዐልኩ። ከሰዋቅ በይሱዙ እንደ ወዴኮ አስመረ እንሰር ወዲብ መካዝን ወዲብ እሊ ከዳር ዲቡ እሸቂ ዐልኩ። ላኪን እዜ قبل 6 7 سنة ረከዝኮ ወእተ ሸቁል አቴኮ። ወአወል ጀርዲን ዲቡ ለአቴኮ ለጀርዲን እሊ ቱ። እተ ሸቁል ወጀርዲን ፍዕለን ዶል አቴኮ ዲብ ለምድር ዘ ዲቡ ህሌነ በዲር ናይ ከዳር ዐለ። ወለበናነ ኬን እትጃህ ዐለ። 20,000 ሸትለት 18 አይሱዙ ዶል በጽሐት ሐተ መሌታን ውሒዝ መጽአው። ምን እለ ወተሐት ነስአየን ዲብ 23 ኩንታል ሰነት ወሰለስ ሰነቴን ዲብ አትረፈየን። ምን ጀዲድ እንደ ሐፈርና፣ እንደ ወዴና፣ እንደ አስኔና ለሽቁል። ላኪን ለአርድየት፣ ምነ አርድየት በዲር ለዐለት እዘ ማሻአላህ አሕሰን አርድየት ወጠመ ሀበየ ወአይ ሓጀት እንተ ሂባ ከመ ትርእየ ሌከ። ሐቴ ኢትሐዜኒ እምበል ሽቁል ወሐቴ ኢትሰትርኒ። እወ፣ እዚ ጀርዲን እዚ ብ1993 ሓቲትና። 94 ከኣ ስራሕ ጀሚርና ማለት። እዚ ዱር እዩ ነይሩ፣ ብዛሕቱ ዱር እዩ ነይሩ። እዚ ሳይ ነበሮን ቆጥቂጥናዮ፣ ቆጥቂጥና ኣብቲ ግዜ እቲ ግን ባናና ዘሪእና ነርና። ባናና ምስ ዘራእና ጨው ስለ ዝነበሮ እቲ መሬት ኣቢና ነይሩ ምዃን። ዳሕራይ ብድኹዒ ጌርና ቀይርናዮ። ብድኹዒ እንደገና ማይ ከኣ ካብ ላዕሊ ይሰቲ ነይሩ። ሕጂ ናህና ዒላ ኣብ ባርካ ኣቲና ኹዒትና ጽሩይ ማይ ምስ ሃብናዮ ባናና ጽቡቕ ክበና ጀሚሩ ማለት እዩ።